ܒܪܥܝܘܬܐ ܕܡܝܩܪܐ ܟܪܝܡ ܚܡܕܝ، ܪܫܐ ܕܫܒܟܐ ܕܝܘܕܥܐ ܥܝܪܩܝܐ، ܦܝܫ ܠܗ ܥܒܝܕܬܐ ܚܕܐ ܕܘܪܬܐ ܦܪܝܫܬܐ ܘܡܙܕܝܠܢܬܐ ܒܘܬ ܡܦܠܚܬܐ ܕܗܘܢܐ ܨܢܘܥܬܢܝܐ ܓܘ ܦܘܠܚܢܐ ܝܘܕܥܝܐ، ܓܘ ܦܥܘܠܝܬ̈ܐ ܕܒܩܝܡܐ ܝܠܗ ܒܝܗܝ ܫܒܟܐ ܕܝܘܕܥܐ ܥܝܪܩܝܐ، ܩܐ ܛܘܪܐ ܕܓܓܠܐ ܝܘܕܥܝܐ، ܥܡ ܛܘܪܐ ܬܒܝܠܝܐ ܓܘ ܕܐܗܐ ܫܘܠܐ، ܘܐܗܐ ܒܣܝܩܘܡ ܕ10 ܒܫܒܛ 2026. بالحقيقة ورشة ܒܫܪܪܐ ܐܗܐ ܒܝܬ ܦܘܠܚܢܐ ܕܝܠܗ ܒܘܬ ܗܘܢܐ ܨܢܘܥܬܢܝܐ ܘܡܗܝܪܢܐ ܝܬܝܐ ܓܘ ܝܘܕܥܐ، ܡܙܕܝܠܢܐ ܝܠܗ ܒܡܦܪܝܢܘܬܐ ܕܚܒܝܫܬ̈ܐ ܝܘܕܥܝ̈ܐ ܡܫܪܐ ܒܨܘܪ̈ܝܬܐ ܐܘ ܨܚܚ̈ܐ ܐܚܟܝ ܝܗܒܠܬܐ ܕܚܕܐ ܬܚܡܠܬܐ ܓܘܢܝܬܐ، ܘܡܫܪܝܐ ܒܨܢܘܥܬܐ ܕܩܠܐ ܘܨܘܪܬܐ ܘܣܝܢܪܝܘ ܘܙܘܥܐ ܕܟܡܝܪܐ، ܘܦܐܫ ܦܪܝܣܐ ܐܗܐ ܫܘܠܐ ܓܘ ܫܘܦܢ̈ܐ ܡܫܚܠܦ̈ܐ. ܗܐ، ܐܗܐ ܝܗܘܐ ܫܘܠܐ ܕܐܕܝܘܡ ܡܢ ܬܚܡܠܬܐ ܠܨܘܪܬܐ ܘܦܪܣܬܐ ܘܡܦܠܚܬܐ ܕܫܘܦܢ̈ܐ ܐܝܟ Instagram ܘYouTube ܘܫܪܟܐ. طبعا استخدام المساعد الذكي بات. ܗܠܒܬ ܡܦܠܚܬܐ ܕܡܗܝܪܢܐ ܗܘܢܢܐ ܗܘܐ ܠܗ ܣܢܝܩܘܬܐ ܓܘ ܦܘܠܚܢܐ، ܠܡܐ ܕܐܝܬ ܠܗ ܡܢ ܡܥܒܕܢܘܬܐ ܓܘܪܬܐ ܥܠ ܡܛܘܪܢܬܐ ܕܝܘܕܥܐ، ܐܢ ܝܠܗ ܓܘ ܡܩܪܒܬܐ ܝܢ ܓܘ ܫܘܚܠܦ̈ܐ ܪܩܡܝ̈ܐ ܡܣܪܗܒ̈ܐ، ܘܐܦ ܡܥܕܪܢ ܒܡܥܙܙܬܐ ܕܛܒܘܬܐ ܕܡܠܘܐܐ ܘܡܥܒܕܢܬܝܗܝ ܥܠ ܟܢܘܫܝܐ. ܟܕ ܦܝܫ ܠܗ ܥܒܝܕܬܐ ܐܗܐ ܕܘܪܬܐ ܘܐܡܘܪܘܬܐ ܒܝܕ دكتور حسن كاظم السويعدي، ܘܗܘ ܕܡܘܩܪܒ ܠܗ ܡܢܗܪܬܐ ܪܒܬܐ ܘܝܘܠܦܢܝܬܐ ܒܘܬ ܡܗܝܪܢܐ ܗܘܢܝܐ ܘܐܘܪ̈ܚܬܐ ܕܡܦܠܚܬܗ ܓܘ ܫܘܠܐ ܝܘܕܥܝܐ، ܘܦܪܝܫܐܝܬ ܓܘ ܡܛܝܒܬܐ ܕܛܒ̈ܐ ܘܡܪܝܙܬܐ ܕܨܚܚ̈ܐ ܝܘܕܥܝ̈ܐ ܩܐ ܒܘܬ ܛܘܪܐ ܝܘܕܥܝܐ ܠܟܠܝܗܝ ܝܘܕܥ̈ܐ. أهمية الذكاء الاصطناعي. ܐܢܢܩܝܘܬܐ ܕܗܘܢܐ ܨܢܘܥܬܢܝܐ ܘܡܦܠܚܬܐ ܕܬܩܢܝܩܘܬܐ ܕAI ܓܘ ܝܘܕܥܐ ܝܗܘܐ ܡܠܘܐܐ ܕܐܡܘܪܝܐ ܕܐܕܝܘܡ، ܘܒܝܬ ܦܘܠܚܢܐ ܕܦܝܫ ܠܗ ܥܒܝܕܐ ܓܘ ܒܝܬ ܕܪܫܐ ܝܘܕܥܝܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ. ܘܒܕܘܙܘܬܐ ܐܡܘܪܝܐ ܐܢܢܩܝܐ ܝܠܗ ܘܓܪܓ ܕܡܕܒܩ ܒܝܗ ܡܩܪܒܢܐ ܘܡܛܝܒܢܐ ܘܦܠܚ̈ܐ ܒܓܓܠܐ ܕܬܩܢܝܩܘܬܐ ܘܟܠܗ ܗܕܡ̈ܐ ܒܚܘܪܙܐ ܕܛܒ̈ܐ ܘܚܘܪܙܐ ܕܡܛܝܒܬܐ ܬܠܦܙܝܘܢܝܬܐ ܘܝܘܕܥܝܬܐ، ܟܕ ܡܙܝܕܐ ܡܢ ܛܒܘܬܐ ܘܡܥܒܕܢܘܬܐ ܕܦܘܠܚܢܐ ܝܘܕܥܝܐ. ܘܚܙܐ ܠܗ ܐܗܐ ܕܘܪܬܐ ܚܕܐ ܦܥܘܠܘܬܐ ܪܒܬܐ ܒܝܕ ܡܫܘܬܦܢ̈ܐ، ܐܢܝ ܕܡܚܘܬܬ ܠܗܝ ܥܠ ܐܢܢܩܝܘܬܐ ܕܬܩܢܝܩܐ ܘܐܘܪ̈ܚܬܐ ܕܣܢܕܬܐ ܕܦܘܠܚܢܐ ܝܘܕܥܝܐ، ܘܟܕ ܒܐܬܝܐ ܝܠܗ ܐܗܐ ܕܘܪܬܐ ܓܘ ܚܘܪܙܐ ܕܫܒܟܐ ܕܝܘܕܥܐ ܥܝܪܩܝܐ، ܐܢܝ ܕܡܥܒܘܕܐ ܝܠܗ ܩܐ ܡܪܡܬܐ ܕܡܗܝܪܘܬܐ ܕܟܠܝܗܝ ܟܕܝܪ̈ܐ ܝܘܕܥܝ̈ܐ. ܓܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.